ທຳໃຫ້ແມ່ປອດໄພເດີ ສາທຸ ສາທຸ ເວົ້າ ຈະກໍເວົ້າຕໍ່ ເວົ້າ ຄັນບໍ່ຄິດຈັກອອກບໍ່ໄດ້ອີກເດ້ບັດນີ້ນະ. ດຽວວ່ານຳເອງ ນຳເຮົານະ ມານະ ຈະເອົາເງິນໃຫ້ເຈົ້າ. ໂອ້ ຈະເອົາເງິນເອົາຄຳມາເລີກອອກ ມີກໍເອົາມາເຮັດເອງ. ເວົ້າໄດ້ບັດນີ້ ສາທຸເດີ ເດີ ມື້ນີ້ລູກຫຼານມີຂັນຫ້າ ມາຂໍສະມາເຈົ້າທີ່ເຈົ້າທານ ທີ່ປົກປັກຮັກສາແຜ່ນດິນນີ້ ປ່າແຫ່ງນີ້ ທຳບ່ອນນີ້ ໃຫ້ປົກປັກຮັກສາ ຢ່າງຕະຫຼອດປອດໄພ ມາຮອດເຈົ້າຮອດເຮືອນ ຫາລູກຫາຫຼານ ຄວາມປອດໄພໄດ້ ຈັ່ງໃດກໍຂໍໃຫ້ສຸກຮັກສາເພິ່ນເດີ ອອກມາເດີ ອອກມາໂດຍປອດໄພ ຂ້າພະເຈົ້າເດີ ຄູບາ ນີ້ກໍສັກສິດນີ້ ມາຢ່າງດີໄດ້ ມາຂໍຂະມາເດີ ບໍ່ໄດ້ມາລົບຫຼູ່ລົບກວນ ມາຂໍແທ້ໆ ຂໍໃຫ້ຮົກສົມຮັກສາລູກຫຼານທີ່ໄດ້ຮັບມາເດີ ຂໍໃຫ້ຕະຫຼອດປອດໄພເດີ. ຂໍໃຫ້ນ້ຳແຫ້ງໄວໆ ຂໍໃຫ້ໄດ້ອອກມາ. ແຜ່ນດິນຂອງພວກເຈົ້ານີ້ ຮັກສາໄດ້ມາເຈົ້າ. ເຂົ້າໄປສີ່ຄົນ ຫ້າຄົນ ຫົກຄົນເນາະ ເຂົ້າຫົກຄົນ. ບໍ່ ມັນຍັງຊິເຂົ້ານຳເຂົາ ຮູ້ອີໂນ່ອີເນ່ຢູ່ຫວາ. ເຂົ້າໄປກ່ອນ ມັນຈະເຂົ້າເຫັນ ເຂົ້າ ເຂົ້າ. ເຂົ້າໄປເນາະ ໂອ້ ບໍ່ຫຼາຍນະ ເອົາສາຍນັ້ນເຂົ້ານີ້ນະ. ເຂົ້າບໍ່ເປັນ ນ້ອງບໍ່ເປັນ. ເຂົ້າທັງໝົດกี่ຄົນ? ເຂົ້າໄປແຫ້ງມື້ນີ້ເດີ ນ້ຳມັນເຂົ້າຮູດໃຫ້ມັນແຫ້ງໝູ່ຫັ້ນເດີ ເຂົ້າອອກມາໄດ້ເດີ. ຄັນແມ່ນໄທເຂົາບໍ່ໄດ້ນິ່ງນອນໃຈປານນີ້ເນາະ. ພໍຂີ່ຍົນເຂົາກໍເອົາຍົນສົ່ງ ພໍຂີ່ລົດເຂົາກໍເອົາລົດສົ່ງ. ຢູ່ໄທບໍ່ໄດ້ຍາກຄືລາວ ຢູ່ລາວ ຫາກິນ. ປອດໄພດີຄັບ ຕອນນີ້ເຮົາເຖິງໜ້າງານແລ້ວຄັບ ດຽວເຮົາໄປລຸຍພາລະກິດກັນຕໍ່. ເປັນພູເຂົາແທບ 100% ເລີຍ.